ܠܚܡܫܐ ܐܚܪܢܐ ܘܡܢ ܡܐܟܘܠܝܬ̈ܐ ܥܡܡܝ̈ܐ ܕܦܝܫܐ ܝܠܗ ܬܘܓܒܪܐ ܓܘ ܕܐܗܐ ܫܘܩܐ ܥܠܝܐ ܕܐܠܩܘܫ ܥܬܝܩܐ، ܠܐܢܝ ܡܢܕܝܢ̈ܐ ܐܚܪ̈ܢܐ ܕܝܠܗ ܡܢܕܝܢ̈ܐ ܕܐܝܕܐ، ܘܒܚܙܝܐ ܝܘܚ ܠܐܗܐ ܐܣܟܝܡܐ ܫܦܝܪܐ ܕܦܝܫܐ ܝܠܗ ܬܘܓܒܪܐ ܐܗܐ ܫܘܩܐ ܡܢ ܒܬܪ ܟܡܐ ܫܢ̈ܐ ܕܦܝܫܐ ܝܗܘܐ ܫܒܝܩܐ. ܘܗܪ ܗܕܟ ܠܐ ܡܢܫܚ ܠܐܢܝ ܠܒܫ̈ܐ ܫܦܝܪ̈ܐ ܕܐܠܩܘܫ ܕܦܝܫܐ ܝܠܗ ܠܒܝܫܐ ܠܗ ܟܠܗ ܐܢܫ̈ܐ ܕܐܠܩܘܫ. ܒܫܝܢܐ ܒܝܘܟܘܢ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ، ܓܘ ܥܕܥܐܕܐ ܬܠܝܬܝܐ ܡܢ ܫܘܩܐ ܕܐܠܩܘܫ ܥܠܝܐ. ܦܢܝܬܐ ܕܐܠܩܘܫ ܡܘܚܝܠܐ ܠܥܕܥܐܕܐ ܬܠܝܬܝܐ ܕܫܘܩܐ ܥܬܝܩܐ ܕܐܠܩܘܫ. ܐܗܐ ܫܘܩܐ ܕܡܚܙܘܝܐ ܝܠܗ ܝܪܬܘܬܐ ܕܒܒܐ ܘܣܒܐ، ܕܓܘ ܫܘܪܝܐ ܝܗܘܐ ܩܝܣܬܐ ܕܫܪܝܛܐ ܕܦܘܬܚܐ ܘܡܩܪܒܬܐ ܕܡܡܠܠܐ ܡܢ ܓܒܐ ܕܐܦܣܩܘܦܐ ܦܘܠܘܣ ܬܒܬ، ܘܒܬܪ ܗܕܟ ܡܨܠܝܬܐ ܕܨܠܘܬܐ ܟܠܗ ܡܘܚܕܕܐ ܥܡ ܩܫܝܫ̈ܐ ܘܟܢܫܐ ܕܗܕܝܪܐ ܝܗܘܐ ܬܡܐ، ܘܡܘܩܪܒ ܠܗܘܢ ܠܦܪ̈ܝܫܐ ܕܥܒܕܘܝܬ̈ܐ ܥܡܡܝ̈ܐ ܝܢ فعاليات شعبية. ܐܝܬ ܗܘܐ ܪܒܐ ܫܘܬܦܢ̈ܐ ܓܘ ܕܐܗܐ ܫܘܦܐ، ܐܢܝ ܕܘܟܢ̈ܐ ܕܝܗܘܘ ܡܠܝܐ ܡܢ ܐܢܝ ܡܢܕܝܢ̈ܐ ܕܦܘܠܚܢܐ ܕܐܝܕܐ ܘܡܐܟܘܠܝܬ̈ܐ ܥܡܡܝ̈ܐ. ܘܗܪ ܗܕܟ ܐܢܝ ܕܝܗܘܘ ܡܚܙܘܝܐ ܐܗܐ ܝܪܬܘܬܐ ܥܡܡܝܐ ܓܘ ܕܐܢܝ ܫܘܦܢ̈ܐ ܕܝܠܗ ܓܘ ܫܘܩܐ ܕܐܠܩܘܫ. ܘܗܪ ܗܕܟ ܒܚܙܝܐ ܝܘܚ ܕܐܟܝ ܡܣܘܩܠܐ ܝܠܗ ܐܢܝ ܪܩܕܐ ܒܠܒܫܐ ܕܐܠܩܘܫ، ܘܗܕܝܪܐ ܝܗܘܐ ܪܒܐ ܟܢܫܐ ܡܢ ܟܠܗ ܕܘܟܢ̈ܐ. ܒܘܪܟܬܐ ܕܐܠܗܐ، ܒܬ ܦܬܚܚ ܗܕܐ ܥܕܥܐܕܐ ܬܠܝܬܝܐ ܕܫܘܩܐ ܕܐܠܩܘܫ ܥܬܝܩܐ. ܐܚܢܝ ܐܝܬܠܢ ܣܒܪܐ ܫܢܬܐ ܒܬܪ ܫܢܬܐ ܐܝܬ ܥܕܥܐܕܐ ܟܠܗ ܕܡܬܐ ܦܐܪܐ ܛܒܐ ܓܘ ܕܡܥܡܘܪܐ ܕܐܕܝ ܫܘܩܐ ܥܬܝܩܐ، ܕܦܐܫ ܚܕ ܕܘܟܬܐ ܐܝܒܗ ܚܝܐ، ܐܝܒܗ ܦܘܠܚܢܐ، ܐܝܒܗ ܐܢܫ̈ܐ ܟܙܠܝ ܘܟܐܬܝ، ܐܝܬ ܓܘܗ ܚܕܬܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܬܝܠܘܟܘܢ ܟܠܘܟܘܢ ܒܝܬ ܥܕܥܐܕܐ ܕܬܠܬܐ ܕܫܘܩܐ ܥܬܝܩܐ، ܚܘܬ ܕܥܡܐ ܕܐܠܩܘܫ ܕܫܬܒܗܪ ܒܝܪܬܘܬܐ ܕܐܒܗ̈ܬܐ. ܒܚܝܠܐ ܕܐܠܗܐ ܒܩܕܚ ܚܕ ܘܩܬ ܒܣܝܡܐ ܟܠܢ ܡܕܚܕܕܐ ܒܨܦܘܬܐ. ܕܐܗܐ ܦܝܫܚ ܥܡ كلمة سيدنا ܡܪܝ ܦܘܠܘܣ ܬܒܬ ܫܦܩܬ. ܫܠܡܐ ܥܠܘܟܘܢ، ܥܕܬܘܟܘܢ ܒܪܝܟܬܐ. أكيد ܐܗܐ ܥܕܥܐܕܐ ܬܠܝܬܝܐ، ܐܕܝܘܡ ܟܐ ܢܦܠ ܓܘ ܙܒܢܐ ܕܦܨܚܐ، ܩܝܡܬܐ ܕܡܪܢ، ܐܝܬܠܢ ܦܦܐ ܚܕܬܐ، ܘܐܝܬܠܢ إعمار ܚܕܬܐ، ܝܥܢܝ ܟܠܗ ܦܨܚܘܬܐ ܝܠܗ. ܡܢ ܗܕܟ ܐܚܢܝ ܦܨܝܚܐ ܝܘܚ ܐܕܝܘܡ ܓܘ ܕܐܗܐ ܥܕܥܐܕܐ ܕܒܓܘܗ ܐܝܒܗ ܐܚܢܝ ܕܐܡܪܚ ܥܒܕܠܢ ܟܒܝܪܐ ܫܘܠܢ̈ܐ ܘܡܛܝܠܢ ܟܒܝܪܐ ܦܐܪܐ. يمكن ܡܘܚܟܐ ܠܝ مناسبات ܕܐܝܬܠܝ ܐܠ ܚܠܡܐ. ܐܝܬ ܗܘܐ ܚܕ ܚܠܡܐ، ܐܗܐ ܫܘܩܐ ܕܦܝܫܠܗ ܫܒܝܩܐ، ܚܘܙܝ ܚܕ ܝܘܡܐ ܕܐܪܘܐ ܕܝܗܘܐ. ܒܣ ܚܠܡܐ ܠܐ ܟܐ ܥܒܕ ܟܘܢ، ܟܐ ܥܒܕܐ ܓܘܓܐ، ܩܝܡܐ ܡܢ ܫܢܬܐ ܘܦܠܚܐ. ܘܫܘܪܐ ܠܢ ܓܘ ܕܐܗܐ مهرجان ܥܕܥܐܕܐ ܩܕܡܝܐ، ܠܐ ܡܢ ܫܢ̈ܐ ܝܪܝܟܐ، ܡܢ ܬܪܬܝ ܫܢ̈ܐ ܒܣ. ܒܣ ܠܐ ܡܚܟܢ ܐܠ ܚܠܡܐ، ܡܚܟܢ ܐܠ ܚܕ ܓܘܠܝܬܐ ܒܪܙܪܥܐ ܕܚܕ ܐܝܠܢܐ ܟܡ ܛܡܪܚ ܠܗ ܐܚܢܝ ܝܘܡܐ ܩܕܡܝܐ ܐܟܐ. يمكن ܟܒܝܪܐ ܐܡܝܪܗ ܟܐ ܒܥܝܐ ܫܢ̈ܐ ܕܒܪܐ ܦܝܫܐ ܐܝܠܢܐ. ܫܢ̈ܐ ܝܪܝܟܐ ܘܕܛܡܚ ܦܐܪܐ ܕܝܗ، ܚܩܘܬܐ، ܒܬܪ ܕܝܪܚܐ، ܐܚܢܝ ܚܙܐ ܗܘܐ ܠܢ ܦܐܪܐ ܕܐܝܐ ܓܘܠܝܬܐ ܕܐܝܐ ܐܝܠܢܐ، ܕܒܪܐ ܠܗ ܒܩܠܝܠܘܬܐ ܘܡܘܬܐ ܠܗ ܟܠ ܐܝܬ ܫܘܠܐ. ܐܕܝܘܡ ܐܝܬܠܢ ܚܕ ܐܝܠܢܐ، ܫܘܠܐ ܕܐܠܩܘܫ، ܟܐ ܚܙܘܬܢ ܐܗܐ ܪܘܫܐ ܡܢ ܫܘܩܐ ܟܠܗ ܥܡܝܪܐ. ܘܐܚܪܢܐ ܟܐ ܒܥܡܪܐ ܘܐܢ ܕܘܟ ܦܠܚܐ ܓܘܗ. ܝܥܢܝ ܐܝܡܢ ܕܐܡܪܚ ܒܬܪ ܬܪܝ ܝܪ̈ܚܐ، ܠܐ ܟܐ ܒܝ شباب ܐܢܝ ܒܝ معدلي، ܬܪܝ ܝܪ̈ܚܐ ܒܗܘܐ ܫܘܩܐ ܠܒܝܫܐ ܫܘܦܪܐ ܐܚܪܝܐ. ܐܫܬܐ ܚܝܪܐ. ܬܪܝ ܚܡܫܐ ܫܘܡܪܐ. ܐܝܫ قسم امتيازات ܘܐܢܝ ܡܝܚܐ ܒܪܐ. ܝܠܐ، إن شاء الله ܒܬ ܬܡܢ. ܟܐ ܒܕ ܐܡܪܚ ܚܕ ܡܢܕܝ. ܢܙܪܚ ܒܬ ܚܙܚ. ܠܝܬܢ ܫܘܠܐ ܫܬܐ ܐܬܐ ܠܗ، ܒܣ ܟܬܒܬܐ دائما ܙܪܥܐ ܝܬܢ ܙܪܥܐ. ܐܠܗܐ ܟܡ ܥܒܕ أكيد. ܡܢ ܗܕܟ ܩܢܘܢܘܟܘܢ ܕܗܘܝܐ ܚܕ رسالة ܛܠܘܟܘܢ تشجيع. دائما ܐܝܬܢ ܦܠܢ ܡܢܕܝ ܕܥܒܕܚ ܠܗ ܒܥܒܕܚ ܠܗ. ܟܐ ܒܝܢܐ ܚܫܒܘܢܐ. ܐܝܡܢ ܕܙܪܥܚ، ܙܪܥܚ كبير ܡܢ ܕܐܢܝ، ܒܬ ܚܙܚ، ܒܬ ܚܙܚ ܦܐܪܐ. بالمناسبة، ܟܐ ܒܕ ܐܡܪܢ ܠܘܟܘܢ، ܐܝܬܢ ܚܕ ܓܘܠܝܬܐ ܐܚܪܬܐ، ܚܕ ܐܝܠܢܐ ܐܚܪܬܐ ܕܡܢ ܙܪܥܢ ܠܗ ܒܐܠܩܘܫ، ܚܘܙܝ ܒܪܝܐ ܗܘܐ، ܟܐ ܒܠܐ ܪ̈ܘܫܢܐ ܕܟܠ ܐܠܩܘܫܢܝ̈ܐ ܕܝܠܗ ܐܟܐ ܒܪܝܐ، ܟܐ ܒܓܘܐ. ܟܐ ܒܟܬܐ ܕܒܢܚ ܚܕ كاتدرائية ܪܒܬܐ ܚܫܚ ܓܘ ܕܐܠܩܘܫ. ܚܕ ܥܕܬܐ ܪܒܬܐ. مناسبات ܕܝܢ ܟܠ ܐܠܩܘܫܢܝ̈ܐ ܕܗܘܝ ܦܠܓܐ. ܘܦܝܫܐ ܒܢܝܬܐ ܓܘ ܓܗܘܐ ܕܐܠܩܘܫܢܝ̈ܐ ܒܣ. ܒܢܐ ܝܠܗ ܚܠܡܐ ܝܠܗ، ܚܠܡܐ دائما ܟܘܪܐ ܦܠܚܐ ܒܬ ܒܢܐ إن شاء الله تعالى. بالمناسبة، شكرا ܠܢܫ̈ܐ ܕܫܘܩܐ ܥܠ ܐܗܐ ܡܢܕܝ ܕܟܐ ܦܠܚܝ ܩܘܕܝ ܠܗ، ܐܠܗܐ ܡܒܪܟ ܠܗ ܘܩܘܐ ܠܗ، ܘܒܪܫܘܬܐ ܟܐ ܡܬܚܪܢ ܬܪܝ ܫܡܢ̈ܐ ܕܝܠܗ ܐܗܢ ܬܝ ܘܠܕܗܐ ܓܘ ܕܐܕܝ ܫܘܩܐ ܕܝܠܗ ܗܢܐ ܘܥܨܪ. ܠܐ ܒܣ ܟܠܗ ܬܝܒܐ ܐܟܐ، ܐܠܐ ܗܡ ܐܢܝ ܟܐ ܦܠܚܝ ܛܘܥܝܐ ܟܡܐ ܡܘܪ ܫܘܩܐ. تحية ܛܝܒܐ. ܘܗܡ ܬܪܝ شخصيات ܐܚܪܢܐ ܟܐ ܡܬܚܪܢ ܠܗܝ مفقودين ܝܠܗ ܐܫܬ. غانم نقارة، ܐܠܗܐ ܡܚܣܐ ܠܗ، ܟܐ ܗܘܐ ܡܠܝܐ ܗܘ ܒܪܐ ܓܘ ܕܢܘܩܙ̈ܐ ܕܝܗ، ܓܘ ܕܫܘܠܐ، ܓܘ ܕصراحة ܐܢܐ ܒܥܓܒܢ ܗܘܐ ܓܘܗ، ܐܝܬ ܐܢܫܐ ܕܥܒܝܪܗ 8 ܫܢ̈ܐ ܘܟܐ ܦܠܚ ܗܘܐ ܓܘ ܕܐܝܐ ܟܫܝܪܘܬܐ ܕܓܘܢܩ̈ܐ. ܘܗܡ ܐܫܬ ܟܐ ܝܠܗ ܙܝܠܐ ܡܢ ܓܒܢ ܐܘܣܬܐܕ ܦܛܪܘܣ ܩܫܐ، ܕܬܪܝ ܫܢ̈ܐ ܡܫܘܪܟ ܠܗ ܓܘ ܕܐܗܐ مهرجان، ܓܘ ܕمخطوطات ܘنقشات ܕܝܗ، ܕܟܐ ܡܡܬܠܝ ܚܕ تراث، ܚܕ ܡܢܕܝ ܝܪܝܟܐ ܕܐܠܩܘܫ، ܟܐ ܟܢܬ ܐܠܩܘܫ مشهورة ܝܗܘܐ ܓܘ تخطيط المخطوطات ܡܢ ܕܪܐ ܘܕܪܐ. ܐܘܣܬܐܕ ܦܛܪܘܣ ܟܐ ܗܘܐ ܝܪܝܬܐ ܡܢ ܒܒܗ ܦܘܠܘܣ ܩܫܐ، ܕܝܗܘܐ مدرسة، ܐܕܐ خط، ܘܟܐ ܥܪܒ ܗܘܐ ܩܠܢ ܐܢܐ ܡܢ ܕܐܢܐ. ܐܠܗܐ ܡܚܣܐ ܠܗ ܬܪܘܬܢܝ ܘܡܕܡ ܐܝܟ ܕܐܡܪܝ، ܐܝܬ ܚܠܩ ܘܐܝܬ ܓܢܐ ܕܐܝܬ ܗܘܐ ܠܗ ܐܢ ܪܘܚܐ ܕܝܗ مستمر ܓܘ ܓܘܢܩ̈ܐ ܕܝܢ ܘܗܘܝܬܘܢ ܒܣܝܡ̈ܐ. ܝܐ ܛܝܒܘܬܟ ܡܪܢ ܪܚܡܢܐ، ܒܪܝܟܘܢ ܐܢܬ ܩܛܪܢܐ ܘܥܡܘܪܐ ܡܢ ܫܐܕ̈ܐ ܘܐܢܫ̈ܐ ܒܝܫ̈ܐ، ܡܙܪܙܐ ܘܢܬܓܒܐ ܚܘܒܐ ܘܫܝܢܐ ܘܝܘܕܐ، ܚܠܡܢܐ ܕܦܓܪܐ ܘܕܢܦܫܐ. ܪܘܕ ܣܛܢܐ ܕܬܒܥܬ ܘܗܘܬ ܟܠܗ ܟܐܢܘܬܐ، ܡܢ ܒܝܬܐ ܢܫܪܝܢ ܒܝܬ ܐܠܗܘܢ ܐܫܬܠܬ ܒܝܬ. ܫܪܪ ܡܪܢ ܫܕܣܐ ܥܠ ܟܐܦܐ ܕܗܝܡܢܘܬܐ، ܘܣܟܒܝ ܚܝ̈ܐ ܕܠܥܠܡ. ܨܠܚ ܟܠܢ ܠܫܢܐ ܐܚܪܝܐ. ܐܠܗܐ ܕܡܒܪܟ ܐܕܝ ܥܒܥܐܕܐ، مهرجان، ܘܕܡܒܪܟ ܡܬܐ ܕܝܢ ܘܥܕܬܐ ܕܝܢ ܘܟܠܗ ܥܕܬ̈ܐ ܕܥܠܡܐ. ܫܠܡܐ ܠܟܝ ܡܪܝܡ، ܡܠܝܬܐ ܢܥܡܐ، ܡܪܢ ܥܡܟܝ، ܒܘܪܟܬܐ ܕܫ، ܒܘܪܟܐ ܝܠܗ ܦܐܪܐ ܕܟܪܣܟܝ ܝܫܘܥ. ܡܪܬܝ ܡܪܝܡ ܝܡܐ ܕܐܠܗܐ، ܨܠܝ ܒܕܠܢ ܐܚܢܝ ܚܛܝ̈ܐ، ܬܐ ܒܥܬܐ ܕܡܘܬܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. تفضلوا، ܓܘܟܘܢ ܚܙܘܬܘܢ ܡܢ ܕܐܢܝ ܕܝܠܗ ܕܪܝܐ ܓܘ مهرجان. ܒܫܝܢܐ ܓܘܘܟܘܢ ܒܐܬ ܥܕܥܐܕܐ ܕܬܠܬܐ ܕܫܘܩܐ ܕܐܠܩܘܫ، مهرجان الثالث ܕܫܘܩܐ ܕܐܠܩܘܫ. ܐܬ مهرجان ܡܘܚܝܠ ܫܘܩܐ ܥܬܝܩܐ ܕܐܠܩܘܫ، ܕܩܕܡܝܬܐ بسبب ܕهجرة، بسبب ܒܢܝܢܐ ܚܕܬܐ ܒغير محلات ܒܓܘ ܫܘܦܬ̈ܐ ܕܐܠܩܘܫ. فܐܬ ܫܘܩܐ شبه مثل ܠܐ ܦܝܫ ܐܝܒܗ ܐܢܫ̈ܐ ܦܝܬܝ ܓܘܗ، ܠܐ ܦܝܫ ܝܠܗ ܒܚܝܐ، بجهود ܕܚܕܟܡܐ شباب ܕܝܢ ܕܐܠܩܘܫ، ܘܠܝܒܐ ܬܕ ܡܚܝܠܗ، ܘܠܝܒܢ ܬܕ ܥܒܕܚ مهرجان ܬܚܬܪ ܬܕ ܡܚܚ تراث ܕܝܢ ܥܬܝܩܐ ܕܝܠܦ ܠܢ ܐܠܗ ܡܢ ܙܒܢܐ ܕܒܒܘ̈ܬܢ ܘܝܡܬ̈ܢ. والحمد لله ܐܕܝ ܥܕܥܐܕܐ ܕܬܠܬܐ، مهرجان ܕܬܠܬܐ، ܕܝܘܚ محتفل ܓܘܗ ܥܡ ܐܢܫ̈ܐ ܕܐܠܩܘܫ ܘܥܡ ܐܢܫ̈ܐ من غير ܡܬܘܬ̈ܐ، ܡܢ ܐܬܪܐ ܕܢܘܟܪܝܘܬܐ. ܟܒܝܪܐ ܝܘܚ ܦܨܝܚܐ بوجود ܕܝܘܟܘܢ ܟܠܘܟܘܢ، ܟܒܝܪܐ ܝܘܚ ܦܨܝܚܐ ܡܬܢ ܐܠܩܘܫ ܕܝܠܗ ܡܠܝܬܐ من ورود ܘܡܢ ܓܘܢܩ̈ܐ ܘܚܡܬ̈ܐ. ܒܣܡܐ ܓܢܘܟܘܢ. ܒܫܝܢܐ ܐܬܐ ܠܘܟܘܢ فضائية عراقية السريانية، ܕܥܒܕ ܠܘܟܘܢ تغطية ܕܐܬ مهرجان. ܕܝܠܗ مهرجان ܪܒܐ أكيد، يعني مهرجان ܕܬܠܬܐ ܒܒܢܝܐ ܓܘ ܡܬܐ ܕܐܠܩܘܫ. وخاصة ܒܐܬ ܕܘܟܐ ܕܝܠܗ ܐܠܩܘܫ ܥܬܝܩܬܐ ܕܐܡܪܚ، ܝܢ ܟܠ ܒܬ̈ܐ ܘܟܠ ܙܠܗ ܚܦܠܐ ܠܬܝܚ، ܒܣ ܘܠܐ ܦܝܫ ܒܬ̈ܐ قصة ܐܟܐ. يعني ܐܚܢܝ ܟܡܐ ܒܬ̈ܐ ܝܘܚ ܐܟܐ ܐܝܒܢ قصة. فܐܕܝܘܡ ܐܢܐ مشاركة ܕܝܝ ܗܘܐ، ܠܦܐ ܠܢ ܚܕܟܡܐ ܠܚܡܐ، ܘܟܡ ܥܒܕܚ ܠܗ ܓܘ تنور ܕغاز، ܒܣ ܐܝܬܢ ܗܡ تنور ܕܛܝܢܐ ܘܚܕܪܝ ܐܟܐ. تنور ܕܛܝܢܐ ܐܝܦܐ ܠܢ ܓܘܗ، إن شاء الله ܒܥܨܪܬܐ ܒܝܦܚ ܗܡ ܦܬܚܬܐ ܘܬܚܪܬܐ ܒتنور ܕܛܝܢܐ. وأكيد ܦܨܝܚܐ ܝܘܚ ܒܐܬ ܐܝܦܝܬܐ ܕܝܘܟܘܢ، ܘܐܬ ܫܘܩܐ ܘܐܬ مهرجان ܟܠܗ ܟܡ ܥܒܕܝ ܠܗ ܐܠܗܐ ܢܛܪ ܩܕܡܝܐ سيدنا ܡܛܪܢ ܦܘܠܘܣ ثابت ܘܩܫܐ ܘكادر ܟܠܗ ܕܗܘܐ ܒܦܠܚܐ. طبعا ܠܐ ܗܝ ܡܢܝܗܝ ܠܐ ܟܐ ܚܡܛܝ ܐܕܝܘܡ ܐܚܢܝ ܐܬ ܝܘܡܐ. منظمات ܕܡܣܘܗܡ ܠܗ ܓܘ ܐܬ ܡܢܕܝ ܟܒܝܪܐ ܟܫܟܪܚ ܠܗ. ܡܘܚܒ̈ܢ، ܒܚܙܝܐ ܝܘܚ ܠܐܢܝ ܠܒܫ̈ܐ ܫܦܝܪ̈ܐ ܕܠܒܝܫܐ ܝܠܗ ܐܢܝ ܒܢܬ̈ܐ ܫܛܪ̈ܢܐ ܕܐܠܩܘܫ. ܡܐ ܝܠܗ ܫܡܘܟ؟ ܒܠܐ. ܡܨܬ ܐܡܪܬ ܠܢ، ܝܥܢܝ، ܕܐܟܝ ܝܠܗ ܕܚܙܝܐ ܠܗ ܥܕܥܐܕܐ ܘܐܢܝ ܠܒܫ̈ܐ؟ ܟܡܪܓܥܝ ܠܢ الأجواء ܕܩܕܡܝܬܐ، ܝܥܢܝ ܡܢܕܝ ܚܠܘܝܐ. ܡܐ ܐܝܬ ܠܟܝ مشاركة ܠܐܟܐ، ܡܐ ܐܝܬ ܠܘܟܘܢ، ܝܥܢܝ، ܕܠܒܝܫܐ ܠܗ ܐܢܝ ܓܘܠ̈ܐ؟ ܓܘܠ̈ܐ ܕܐܠܩܘܫ، ܗܕܐ. ܝܥܢܝ ܐܝܬ ܠܘܟܘܢ مثلا رقادة، ܙܡܪܐ، ܐܝܬ ܠܘܟܘܢ فرق؟ ܡܐ ܐܡܪܬ ܠܢ، ܐܝܡܢ ܝܠܗ ܠܒܫܬܐ ܕܐܢܝ ܓܘܠ̈ܐ ܕܐܠܩܘܫ؟ ܒܣ ܝܘܡܐ ܕمناسبات؟ ܐܝ، ܝܥܢܝ حسب ܡܢܕܝ ذكرى. ܫܡܟ؟ ܡܪܝܢ. ܡܚܟܝ ܠܢ ܒܣ ܓܘܠ̈ܟ. ܓܘܠ̈ܝ ܟܡ ܫܩܠܝ ܠܗ ܡܢ ܐܝܬܡܘ. ܐܬܐ ܠܢ ܐܟܐ ܬܚܬܪ ܡܫܪܟܚ ܓܘ ܪܩܕܐ ܥܡ ܕܐܢܫ̈ܐ ܕܐܠܩܘܫ. ܐܬܐ ܠܢ ܐܟܐ ܬܚܬܪ ܡܫܪܟܚ ܓܘ ܪܩܕܐ. ܗܘܐ ܒܪܝܟܐ ܬܐ ܟܠ ܐܢܫ̈ܐ ܕܐܠܩܘܫ. ܐܢܐ ܠܪܐ ܥܡܪ ܡܢ ܡܬܐ ܕܐܠܩܘܫ. ܐܕܝܘܡ ܐܚܢܝ ܚܕ ܝܘܡܐ ܒܣܝܡܐ، مهرجان. ܐܢܝ ܫܬܐ ܕܛܠܬܐ ܝܠܗ ܒܬܪ ܐܘܚܕܕܐ. ܝܥܢܝ ܚܕ ܦܨܚܘܬܐ ܟܒܝܪܬܐ ܝܠܗ. ܡܢ ܩܕܡܝܬܐ ܒܢܫܘܬܢ، ܒܒܘܬܢ ܐܟܐ ܝܠܗ ܣܒܝ ܕܟܢ ܚܝܩܘ ܪܚܝܡܐ ܐܟܐ، ܕܟܢܐ ܕܒܒܝ، وإن شاء الله نحو الأحسن. ܘܡܐ ܩܕ، ܝܥܢܝ، ܡܫܓܥܘܚ ܕܗܘܐ ܗܕܟ ܡܢܕܝ ܒܘܫ ܒܣܝܡܐ. ܘܡܐ ܩܕ ܐܝܒܢ ܒܚܕܪܘܚ ܗܕܟ مناسبات ܒܣܝܡܐ. وإن شاء الله ܦܨܚܘܬܐ ܬܐ جميع يا ربي. والله أنا حاليا هون عشت بألقش، بس ܡܐ ܩܕ ܐܝܒܝ ܟܬܝܢ. ܝܥܢܝ عشت العفو بدهوك، بس ܡܐ ܩܕ ܐܝܒܝ ܟܬܝܢ ܐܟܐ. ܝܥܢܝ بصراحة ܐܢܫ̈ܐ ܟܢܝܚ ܒܕܘܟܐ ܕܝܗ. على طول ܟܬܝܢ ܐܟܐ ܕܐܪ ܒܝܢܝ. ܡܐ ܩܕ ܐܝܒܝ ܘܠܐ ܡܙܘܕܚ ܘܠܐ ܡܒܣܘܢܚ، ܒܘܫ ܝܠܗ ܦܝܫܐ ܒܣܡܬܐ. ܡܢܕܝ ܡܫ ܦܝܫܐ ܚܠܘ ܓܘܗ. ܫܠܡܐ ܠܘܟܘܢ. ܫܘܩܐ ܕܐܠܩܘܫ ܥܬܝܩܐ ܥܬܝܩ ܠܗ، ܒܝܬ ܟܡ ܫܒܩܝ ܠܗ ܐܢܫ̈ܐ ܘܢܚܬ ܠܗ ܠمحلات ܘماركتات ܚܕܬܐ ܕܝܠܗ ܒܢܝܐ ܠܬܝܚ. ܗܕܟ ܓܒܐ ܕܟܒܝܪ ܐܢܫ̈ܐ ܦܝܫܐ ܝܗܘܐ ܬܚܪܘܢܐ ܐܕܐ ܫܘܩܐ ܚܘܙܝܕܐ ܐܪܘܐ ܕܐܟܝ ܕܝܗܘܐ ܒܝܘܡܬ̈ܐ ܩܕܡܝ̈ܐ. ܡܢ ܕܐܝ ܡܢܕܝ ܐܬܐ ܠܗ ܚܕ ܬܚܡܠܬܐ ܕܥܒܕܚ ܐܕܐ ܥܕܥܐܕܐ ܕܓܪܫܚ ܐܩܠܐ ܕܐܢܫ̈ܐ ܐܠ ܕܐܕܝ ܕܘܟܬܐ ܕܠܐ ܦܝܫܐ ܫܒܝܩܬܐ. ܘܗܕܟ ܟܠ ܡܫܘܪܐ ܠܗ ܩܕܡܝܐ ܥܕܥܐܕܐ ܕܝܗܘܐ ܒ23، ܠܐ ܡܘܫܠܗ ܟܒܝܪܐ، ܚܕܟܡܐ ܝܪ̈ܚܐ، ܘܠܝܒܢ ܕܥܒܕܚ ܚܕ ܣܗܡܐ ܡܢ ܕܐܕܐ ܫܘܩܐ ܕܡܥܡܪܚ ܠܗ. ܐܬܐ ܠܗ ܕܥܛܢܐ ܝܥܢܝ ܕܟܒܪܝ دعم ܡܢ منظمة ܫܠܡܐ ܡܢ ܐܢܫ̈ܐ ܕܝܢ. ܘܗܕܟ ܡܢ ܥܕܥܐܕܐ ܬܪܝܢܐ، ܘܐܠ ܕܐܕܝ ܕܘܟܬܐ ܕܟܐ ܐܡܪܚ ܠܗ كافيتيريا ومطعم، ܕܝܠܗ ܚܕ ܫܘܠܐ ܪܒܐ ܝܥܢܝ ܥܝܢܐ ܠܗܐ ܓܘ ܕحركة السياحة ܒܐܠܩܘܫ. ܗܡ ܐܬܐ ܠܢ ܡܢ جماعة ܕܫܠܡܐ ܘܠܐ ܒܥܝ ܕܡܥܡܪܝ ܠܗ. ܘܕܐܗܐ ܟܐ ܦܠܚܐ ܒܐܢܝ ܒܪܟܬܝܐ ܡܢ ܫܘܩܐ ܓܘ ܕܚܕ منحة ܡܢ مصرف التجارة العراقي، TBI، ܕܡܥܝܢܝ ܠܢ، ܕܟܡܠ ܥܝܢܐ ܠܗܐ ܒܬܪ ܕܐܕܐ ܥܕܥܐܕܐ ܬܠܝܬܝܐ ܕܫܘܩܐ، ܟܡܠ ܫܘܩܐ ܟܠܗ، ܘܒܣܦܪܐ ܝܘܚ ܠܓܘܢܩ̈ܐ ܚܡܬܐ ܐܢܫ̈ܐ ܕܫܩܠܝ ܠܗ ܐܢܝ ܕܘܟܢ̈ܐ، ܡܦܠܚܝ ܠܗ ܗܡ ܬܐ ܚܝܘܬܐ ܕܝܗܝ، ܘܗܡ ܬܐ ܕܒܪܝ حركة ܐܟܐ ܓܘ ܕܐܕܝ ܕܘܟܬܐ. ܩܐ ܐܚܢܝ ܒܒܠܢ ܐܕܐ ܫܘܩܐ ܠܐ ܝܠܗ استهلاكي، ܐܕܐ ܫܘܩܐ ܚܕ، ܕܐܟܝ ܟܐܡܪܝ، ܚܕ واجهة ثقافية ܝܠܗ ܬܐ ܐܠܩܘܫ، ܒܕ ܓܘܗ، ܒإعمار ܕܝܗ ܒܕ عاكس ܫܘܦܪܐ ܕܐܠܩܘܫ، ܒܐܢܝ ܕܘܟܢ̈ܐ ܕܝܗ، ܗܝ ܒܚܕ ܦܪܝܫܘܬܐ ܓܘ ܕܡܢܕܝ ܕܦܝܫ ܡܙܘܒܢܐ، ܘܦܝܫܝ ܥܒܝܕܐ ܓܘܗ ܟܫܝܪܘܬܐ ܐܚܪܢܐ ܥܝܢܐ ܠܗܐ، ܟܠ ܫܢܬܐ، ܒܝܬ ܚܕܝܓܐ ܕܡܘܩܥܐ ܝܠܗ، ܡܘܚܕܘܟܬܐ ܦܬܝܚܬܐ ܝܠܗ، ܐܝܒܢ ܕܥܒܕܚ ܡܢܕܝ ܕܟܐ ܒܚܠܐ ܡܢ ܕܐܢܝ ܫܘܠܢ̈ܐ ܟܫܝܪܘܬܐ ܕܗܘܝ ܡܪܕܘܬܢܝ̈ܐ، ܕܗܘܝ ܪܘܚܢܝ̈ܐ، ܕܗܘܝ اجتماعية، ܒܥܒܕܚ ܠܗ ܝܐ. ܐܬ ܥܕܥܐܕܐ ܘܐܬ مهرجان ܠܐ ܒܝܕ ܐܡܪܢ غير أنه ܦܨܚܘܬܐ ܕܝܠܗ ܠܦܬܐ ܕܐܢܫ̈ܐ، شعور ܕܝܠܗ ܒܫܪܘܟܐ ܐܚܢܝ ܐܬܝܢ ܒܪܝܐ، ܐܢ ܕܝܠܗ ܓܘܝܐ، ܓܒܪ ܚܕ تفاعل أنه ܕܡܚܚ تراث ܕܚܕܐ ܡܬܐ ܡܢ ܡܬܘܬܢ ܚܠܘܝܐ، ܡܢ ܡܬܘܬܢ ܕܝܠܗ ܥܒܝܪܐ بعمق التاريخ، ܐܬ ܐܬܪܐ ܒܪܝܟܐ ܒܝܬ ܢܗܪܝܢ، ܐܬ ܐܬܪܐ ܕܗܘܐ ܗܘܐ ܝܘܡܐ ܡܢ ܝܘܡܬ̈ܐ ܫܡܐ ܪܒܐ ܒܐܪܒܥܝ ܦܢܝܬ̈ܐ ܕܥܠܡܐ. ܐܝܬ ܐܡܘܬ ܐܬ ܐܬܪܐ ܕܐܪ ܕܚܕܘܐ ܗܘܐ، ܒܘܫ ܚܠܘܝܐ، ܒܘܫ ܕܗܘܐ ܠܗ تأثير، ܒܘܫ ܕܗܘܐ ܐܢܫ̈ܐ ܦܨܝܚ̈ܐ ܘܐܬܝܐ ܬܐ ܩܕܡܐ. بصراحة ܟܒܢ ܕܐܡܪܢ ܬܚܪܘܢܝ، ܐܢܐ شخصيا ܬܚܪܘܢܝ ܕܝܠܗ ܐܟܐ ܘܒܐܬ ܕܘܟܐ، ܒܐܬ ܫܘܩܐ، ܠܐ ܒܝܕ ܒܢܢܗ. ܒܣ ܗܝ ܒܝܕ ܐܡܪܢ ܓܕܪܚ ܠܗܘ ܙܒܢܐ ܦܫܝܛܐ، ܗܘ ܙܒܢܐ ܚܠܘܝܐ، ܗܘ ܙܒܢܐ ܕܗܘܐ ܗܘܐ ܚܘܒܐ، ܗܘ ܙܒܢܐ ܕܗܘܐ ܗܘܐ اتفاق، ܗܘ ܙܒܢܐ ܕܚܝܐ ܦܫܝܛܐ ܒܣܝܡܐ. ܐܝܬ ܐܡܘܬ ܕܗܘ ܟܠ ܥܠܡܐ ܦܨܝܚܐ ܘܐܬܪܢ ܙܠ ܬܐ ܩܕܡܐ ܒܕܐܝܡܘܬܐ. ܒܣܡܐ ܓܢܘܟܘܢ. ܒܬ ܝܘܡܐ ܒܪܝܟܐ ܕܝܠܗ ܒܣܝܡܐ، ܝܘܡܐ ܕܬܚܪܘܢܐ ܕܐܠܩܘܫ ܝܠܗ، ܟܠ ܫܢܬܐ ܟܡ ܥܕܚ ܠܗ، ܟܡ ܓܕܕܚ ܠܗ ܐܝܬ ܝܘܡܢܐ، لأنه ܐܠܩܘܫ تاريخ ܝܠܗ ܘܐܗܐ ܫܘܩܐ بالذات ܐܝܬ ܗܘܐ ܠܗ تاريخ عميق ܘܟܠ مناطق ܕܐܬ ܐܬܐ ܗܘܐ ܟܠܗ ܐܠܗ، ܦܠܐ ܟܡ ܡܢܫܐ، رغم إنه ظروف ܕܡܓܝܪ̈ܐ ܘقسم ܡܢܝܗܝ ܢܩܠ ܠܗ ܡܢ ܬܡܐ، ܒܣ لكن إلا أن ܐܗܐ ܫܘܩܐ ܠܐ ܟܡ ܡܡܝܬܚ ܠܗ، ܦܝܫ ܠܗ حي، وإن شاء الله ܐܪ ܦܐܫ ܒܚܝܐ، بوجود ܣܘܪ̈ܝܐ، بوجود ܐܠܩܘܫܢܝ̈ܐ، بوجود ܟܠ ܐܢܫ̈ܐ ܕܝܠܗ ܐܝܟܐ، إن شاء الله ܟܠ ܫܢܬܐ ܘܟܝܬܚ ܡخارج، ܟܝܬܚ ܒܟܠ ܕܘܢܝܐ، ܚܛܪ ܐܬ ܝܘܡܐ ܒܣܝܡܐ ܬܕ ܚܙܚ ܠܗ، ܘܦܨܚܚ ܓܘܘܟܘܢ ܘܦܨܚܚ ܓܘ ܟܠ ܐܢܫ̈ܐ ܕܟܝܬܚ. شكرا، ܓܢܘܟܘܢ ܒܣܝܡܐ. ܐܗܐ ܟܦܫܬܐ ܚܠܝܛܐ ܕܩܡ ܚܙܚ ܠܗ ܓܘ ܥܕܥܐܕܐ ܕܐܠܩܘܫ ܥܬܝܩܐ، ܘܒܚܙܝܐ ܝܘܚ ܕܐܟܝ ܝܠܗ ܡܚܘܝܐ ܠܝܪܬܘܬܐ ܕܒܒܐ ܘܣܒܐ. ܟܠ ܐܢܐ ܩܡ ܚܙܚ ܠܗ ܐܚܢܢ ܘܐܚܬܘܢ ܡܚܕܕܐ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ، ܐܝܢܐ ܒܡܛܝܐ ܚܘܬܡܐ ܕܐܗܐ ܚܠܩܬܐ. ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ.